ཇུ་ལེ། སེམས་ནང་སེ་འདི་ལ་ནེ་སྒྲིག་རེ་མི་ནང་ང་བདེ་ཆེན་དབྱངས་སྒྲོན་ལིས་ཉེ་ཞ་རང་ང་དགའ་བསུ་ཞུ་ཨིན། ཀ་ས་སྒྲིག་རིམ་མི་འགོ་ཟུག་པེ་ཀ་ང་དང་བོད་ཕྱོགས་ལ་སྐྱོད་ན། གངས་སེང་ཡང་ན་གངས་སི་སེང་གེ་རྩེས་པོ་བོད་ལ་མ་མིང་ཅན་ཅིག་ཨིན། རྟེན་འབྲེལ་ཅན་ནི་དུས་ཀུན་ནི་ནང་ང་འི་རྩེས་པོ་གཟིགས་ར་ཕུལ་ཅེས་དང་། ཏེ་ནེ་སྔོན་མ་ནེ་ཕར་ལ་ལུགས་སྲོལ་མ་བཟང་པོ་ཞིག་ཐེ་ནོག། ཀ་ས་གཟིགས་སང་འི་རྩེས་པོ། ལ་དྭགས་སི་གཞུང་ལུགས་གུན་ནི་ནང་ང་རྟེན་འབྲེལ་ལི་གླུ་གུན་མ་རྩ་ཅན་ཅིག་ཐེ་ནོག། ཀ་གུན་ཉན་ན་ན་པོ་བདེན་པའི་ང་ཏི་ལ་དྭགས་པོ་ཤེས་རིག་ཕྱུག་པོ་ཨིན་ཁན་བོ་སལ་པོ་ཉམ་པོ་ཧ་གོ་རུག། ངེ་ཅི་ཞུན་ཉེ་ཞ་རང་ངི་གཟིགས་ས་ལང་། ང་ ལ་དྭགས་དང་སྐར་རྡོ་གཉིས་ཀ་ཏེ་ནེ་ལ་དྭགས་སི་ཁག་ཅིག་རྒྱལ་དུས་ནེ་ཕར་ལ་ཨིན་ཁན་ནི་ལྟོས་ཤིག་རྒྱལ་དུས་ནེ་དག་ས་ཚུག་པ། སེམས་ཡངས་དང་བརྩེ་དུང་ངི་ཁག་ཅིག་ཏེ་ནེ་ག་ཟལ་གྱུད་དེ་ཡོད་པ་སང་། ཀ་ས་ཁ་ཏི་ཇ་བྷ་ནོ་སལ་ཁན་ནི་འི་ག་ཟལ་བོ་ཉེ་ཞ་རང་ངོ་ནེ་གཟིགས་སང་། རྩེ་དུང་ཞུ་ནང་གཅེས་པ་ཞུ་ནང་དགའ་བའི་གྲོགས་ཞུ་ནང་མཛའ་བོ་ངོ་ཤེས་ཞུ་ནང་། འོ་ན་སེམས་དང་རྩེ་དུང་ངི་འབྲེལ་ཞིག་ཡོད་པ་སང་། གཟིགས་མོ་པ་ལྷན་རྒྱས་ཀ་ས་རྩེ་དུང་ངི་གླུ་ཞིག་ཉེ་ཞའི་སྤྱན་ལམ་མ་གཟིགས་ར་ཕུལ་ཅེས་སི་བརྩོན་འགྲུས་ཅོ་ཨིན། ཡང་རེ་བ་ཅོ་ཨིན་ཉེ་ཞ་རང་ལྷན་རྒྱས་སང་རྩེ་དུང་ངི་ཏུས་ཤིག་ཡིད་ལ་འཁོར་ཅེས་ཤིག། ཀ་ས་གཟིགས་སང་འི་རྩེ་དུང་ངི་གླུ་བོ། གཅེས་པ་ཞུ་མཁན་པོ་ཆ་ན་སོང་སྟེ་ཚེར་ཀ། ཅི་ཞུ་ན་གཅེས་པའི་སེམས་ཐེ་པོ་གང་ཙམ་ཞིག་པའི་ནང་བསམ་པ་བོ་སེམས་སི་ནང་མི་ཆུད་ཅེས་ཤིག་འཁོར་ར་ནོག། ཡང་སེམས་པ་ནང་བསམ་པ་བོ་འདྲ་འདྲ་བཟོ་མ་ཐུབ་ན་དེ་ནི་ཉེ་ཞ་རང་གཟིགས་ས་ལང་།